ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་འཛིན་སྒྲོལ་དཀར། སྔོན་ལ་གནས་ཚུལ་ཁག་ཆེ་ཀུན། ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ཁམས་བདེ་བློན་པོ་དང་ཐུག་ག་མཛད་དེ་ལ་དྭགས་སི་ཕི་ཡ་ Central Government Health Center ཕེ་ཅེས་ལ་འདོད་དོན་མཛད་དོག། ལ་དྭགས་པའི་ཚོགས་འདུའི་ཚོགས་པ་ཞིག་ཚོགས་ཏེ་རྩ་ཁྲིམས་དང་འབྲེལ་པའི་མཁས་པ་ཀུན་དང་མཉམ་པོ་གྲབས་སྟོན་མཛད་དེ་ལ་དྭགས་སི་སྲུང་སྐྱོབ་བི་ཕི་ཡ་འོས་པ་ཅི་ཨིན་ཏེ་བོའི་སྐོར་ལ་མི་མང་ཀུན་ནི་ནང་ཐེ་ཚོམ་སེལ་ཅེས་སི་ཐག་བཅད་ལེན་ན་མཛད་དེ་ནོག། རྫོང་ངི་ནང་ཡོན་ཏན་ནི་ཚིར་ཀའི་སྐོར་ལ་ཡོན་ཏན་ནི་སྐོར་འཛིན་སྐྱོང་ངི་དབུ་བཞུགས་སི་ནང་སློབ་སྤྱི་ཀུན་ནི་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་དེ་ནོག། ཀ་ས་ཏ་གནས་ཚུལ་ཀུན་ཞིབ་གསལ་མཛད་དེ་གཟིགས་ས་མཛད། ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་གཙོ་གཞུང་ཁམས་བདེ་དང་ནང་ཚང་ཕན་བདེ་སྐོར་རི་བློན་པོ་ཌོག་ཊར་ཧར་ཤ་ཝར་དན་དང་ཐུག་ག་མཛད་དེ་ལ་དྭགས་དབུས་གཞུང་མངའ་སྡེའི་ནང་གཙོ་གཞུང་ངི་ལས་བྱེད་པ་སྟོང་མང་པོ་ཕྱག་ལས་མཛད་དེ་ཡོད་མཁན་ཀུན་ལ་CGSHA ཕན་ཐོགས་ཐོབ་ཅེས་ལ་Central Government Health Center ཕེ་ཅེས་ལ་ཞུ་བ་ཕུལ་ལ་མཛད་དོག། ཁོང་ངིས་ལ་དྭགས་དབུས་གཞུང་མངའ་སྡེ་གྱུར་པ་ནེ་ཕར་ལ་ཡུལ་དང་རྒྱལ་ཁག་གི་ལྡ་ནེ་རི་ལིཕ་ཕན་ཀུན་J&K སེག་ཤན་བརྒྱུད་དེ་ཐོབ་ཨིན་ཡོད་མཁན་ཀུན་དག་ས་Compensate Reimburse Relief Fund ཀུན་ལ་དྭགས་ལ་དགོས་འདོམས་ཅན་ཀུན་ལ་དམིགས་བསལ་ལི་BPL དང་AAY ཀཱརཌ་ཡོད་མཁན་ཀུན་ལ་མ་ཐོབ་པ་ཨིན་ནོག་མོལ་ཏེ་ཨེམ་པིས་དབུས་གཞུང་མངའ་སྡེའི་ནང་Compensate དང་རི་ལིཕ་ཕན་ཐོབ་བཅུག་ཅེས་ལ་ཁག་ཅིག་ཕེ་དགོས་མོལ་ཏེ་ཞུ་བ་ཕུལ་ལ་མཛད་དོག། གླེ་ཁྲོམ་སི་ནང་དགོས་རིགས་ཁག་ཅན་ནི་ཅ་ལག་ཀུན་ཐོབ་ཅེས་མེད་མཁན་ཨིན་ནོག་མོལ་ལེན་ཅིག་སྤེ་ར་ཀུན་འུ་ཡ་རྒྱུགས་ཏེ་ཨིན་ནོག་མོལ་ལེན་ཅིག་ལ་དྭགས་རང་སྐྱོང་ཚོགས་པའི་མཉམ་རོགས་སི་སྐོར་འཛིན་སྐྱོང་ཕུན་ཚོགས་བསྟན་འཛིན་ནིས་རྫོང་ངི་ཕི་ཡ་དགོས་རིགས་ཁག་ཅན་ནི་ཅ་ལག་ཀུན་ནི་སྤུས་ཀ་བསགས་ཏེ་ཡོད་དེ་ནོག་མོལ་ཏོག། ལ་དྭགས་སི་ནང་དག་ས་ཅི་ཐོག་ཅིག་ཨིན་ནང་ཅ་ཡི་ཏེ་ནང་ང་མར་ནག་ཨིན་འགྲོ་ཚྭ་ཨིན་འགྲོ་འོ་མ་ཨིན་འགྲོ་ཏེ་ཚང་མའི་སྐོར་ལ་ཏེ་ནེ་སུའང་ཅང་ཏེ་ནེ་ཐེ་ཚོམ་སྐྱོད་དགོས་མེད་པ་ནོག། ཅི་ཡ་ཞུ་ན་ཏེ་ནེ་ཨིན་ནང་ཅི་ཚང་མ་ང་ཏང་ཆ་ཚང་ང་ཏང་དགུན་བོས་ང་ཏང་ཡོད་དེ་ནོག། སྐྱོད་པ་ཞིག་ཏེ་ཏེ་བོ་ཞུ་དགོས་ཤེས་ཁག་ཅན་ཚོར་ར་རག། ཚང་མའི་སང་སྔན་ལ་ང་ཏང་ཞུས་ན་ཚྭ་མ་ན་མི་རུག་ཞུ་རུག། ཉུང་འཇུག་བཞིན་ཅི་ཚང་མའི་མ་ན་ཚྭའི་སྐོར་ལ་མང་པོ་སྤེ་ར་བཏང་འདུག་པིན། ཏེ་ནེ་དག་ས་ཀོ་ཨོ་པ་རེ་ཊིབ་ཌི་པཱརޓ་མེནཊ་ཁུ་རི་ལ་ཏེ་ནེ་ཀེ་ཇི་20000 ང་ཏི་ལ་ཚྭ་ཡོད། སྐྱོད་པ་ཅིག་ཏེ་ན་ཅང་ཐེ་ཚོམ་མེད་པ་ནོག་གི་ན་ནིང་སང་ང་ཏང་ཨི་ཚྭ་ཉིས་ལྡབ་སུམ་ལྡབ་ང་ཏི་ལ་ཡོད་དེ་ནོག། ཏེ་མན་པ་ཏེ་ནེ་རི་ཕའིན་ཨོਇལ་ང་ཏང་ཀ་བོ་ཏེ་ནེ་ཆོན་མེ་ཕུལ་ལ་ཏེ་བོ་ང་ཏང་40000 ལི་ཊར་ང་ཏི་ལ་འདུག། ཏེ་ནེ་མར་ནག་ཀ་བོ་ཞིག་ཏོ་13000 ཐལ་ཅིག་འདུག། ཏེ་ནེ་འོ་མ་ང་ཏི་ལ་མིལཀ་མེཌ་ཀ་བོ་ང་ཏང་ཞུས་ཏེ་ནེ་38000 ཐལ་ཅིག་འདུག། ཡང་ཏེ་ནེ་ཏ་ཟ་འོ་མ་ངོ་ཉུང་བ་རིག་འདུག། 9000 ཡིག་ཙོགས་ཅིག་ང་ཏི་ལ་འདུག། སྐྱོད་པ་ཅིག་ཏེ་ནེ་ཨི་ནང་ཅང་ང་ཏང་ཀ་མི་ཅང་མེད་པ་ནོག། མ་ཚད་ང་ཏང་ཏེ་ནེ་གལ་ཏེ་ཨི་ཉུང་ངུན་ཆད་ན། གལ་ཏེ་ང་ཏང་ཨི་ང་ཏང་ཌི་པཱརޓ་མེནཊ་ཅིག་ཅིག་ཞུས་ཟིན་ནོག། ངས་བར་བར་ཞུ་ཡོད། ཏེ་ནེ་ཨི་སང་མང་ང་ཉིས་ལྡབ་སུམ་ལྡབ་ང་ཏང་ཏེ་ནེ་མར་ཀེཊ་ཏི་ནང་ཚོང་པ་འོ་ནེ་ལ་ཡོད་དེ་ནོག། ཨི་ཀ་གལ་ཏེ་ང་ཏང་ཉུང་ངུན་ཆ་ཅེས་ང་ཏང་དཀའ་ལས་ཐོང་ང་ན་ང་ཏི་ལ་ཏེ་ནེ་དག་ས་ན་ནིང་ང་ཏང་སི་པེ་ནང་ཁྱོང་ཅེས་སི་ཊོ་ནེཇ་ཞུ་ཡ་ནོག་ཀ་བོ་ང་ཏང་ཊན་70 ཡོད་པིན། ད་ལོ་ང་ཏང་ཏེ་ནེ་110 ང་ཏི་ལ་ཊན་ཡོད་དེ་ནོག། ཏེ་མ་ཚད་ད་རུང་ང་ཞ་ཡང་ཨི་ཀུ་སང་ཐེ་བའི་ཕི་ང་ཏང་ཞུ་བ་ཕུལ་ཡོད། ཏེ་ནེ་ཅི་ཉུང་ངུན་ང་ཏང་ཆ་ཅེས་སི་སྐབས་ཐོང་ང་ན་ང་ཏང་ཏེ་ནེ་ཇ་ཟུང་བརྒྱུད་དེ་ང་ཏི་ལ་ཨི་ཀ་དག་ས་ཁྱོང་ཉན་ཅེས་སི་ང་ཏང་སྐབས་ཡོད་དེ་ནོག། ཏེ་ཕི་ཡང་སྐྱར་མི་མང་ལ་ཞུ་བ་ཨིན། ཏེ་ནེ་ཨི་འུ་ཡའི་ནང་མ་སྐྱོད་སུའང་ཏེ་ནེ་ཨི་ཀ་ཚེར་དགོས་མེད་པ་ནོག། ང་ཏང་ཨི་ཚང་མ་ཁྱོང་ཉན་ཅེས་ཡོད་དེ་ནོག། མ་ཚད་ཨིན་ནེ་གང་ཡོད་དེ་ནོག། ཏེ་ནེ་ཏེ། དགུན་དུས་སི་ནམ་ཟླའི་ནང་ཚོད་མའི་དཀའ་ལས་ཉུང་ངུན་ཅོ་ཅེས་ལ་མཉམ་རོགས་ལས་ཁུངས་བརྒྱུད་དེ་ཀ་མར་ཤལ་དང་དམག་མིའི་གནམ་གྲུ་བརྒྱུད་དེ་ཚོད་མ་ཁྱོངས་ཏེ་མི་མང་ཀུན་ལ་བགོས་ཏེ་བཏང་ཡོད་མཁན་ནི་སྐོར་ལ་ལ་དྭགས་རང་སྐྱོང་ཚོགས་པའི་འཛིན་སྐྱོང་ཕུན་ཚོགས་བསྟན་འཛིན་ནིས་ཨི་ཟུག་མོལ་ཏོག། བདེན་པ་ཨིན་མེན་ང་ཏང་དེ་རིང་སང་ཞག་ཁ་ཅིག་སྔན་ཚུགས་པ་ང་ཏང་སི་བིལ་ཇ་སི་ནང་ང་ཏང་ཚོད་མ་སྤུས་ཀ་ཁྱོངས་པིན། ཀ་བོ་ཏེ་ནེ་ངས་ཅིག་ཅིག་ཨི་ཀ་དཔེ་ལངས་སེ་ཞུས་ན་ང་ཏང་པ་ལག་ལྡི་ལི་ནང་ཀིར་མོ་20 ཡོད་ཐོབ་པིན། ཨིན་ནང་ཇ་སི་ཀི་ར་ཡོད་ང་ཏང་སི་བིལ་ཇ་སི་ཁྱོངས་པ་ཅིག་190 ཚུགས་པ་ང་ཏང་ཡོད་པིན། སོང་པ་ང་ཏང་120 30 ཡ་མ་ནེ་ཨི་ཀ་ལེ་ཡ་ལྷེབ་བ་མེད་པིན། ཨིན་ནང་ང་ཞེ་ཏེ་ཀ་གོང་ལྕགས་ལ་ང་ཏང་དག་ས་རྒྱ་གར་པའོ་ནི་ཀ་ན་ཏེ་སང་ཁེ་མོ་རི་ར་འདུག་ཟེར་བ་ཅིག་ང་ཞ་110 ཡ་ང་ཨི་ཀ་བཙོངས་པིན། སྐྱོད་པ་ཅིག་ཏེ་ནེ་དག་ས་ང་ཏང་ཏེ་ཀ་ཏེ་ཟུག་མན་པ་ལ་ཏེ་ནེ་སི་པེ་ཇ་སང་ཁྱོང་ཡོད་དེ་ནོག། ཀ་བོ་ཅན་དི་གར་ན་ལྷེབ་ཨིན་ཡོད་དེ་ནོག། ཡང་ཅན་དི་གར་རི་ཚོང་སའི་ཀ་ཀ་ཟུག་ཅིག་གི་པེ་ནེ་ཀ་ཡོད་ནང་ཏེ་ནེ་དག་ས་ཇ་སི་ཀི་རེ་ཕོག་ཆ་མེ་ནོག། མི་སལ་ཏེ་ནེ་བཙོང་ང་ཏང་ཡ་ཊ་མ་ཊར་ང་ཏང་ཀིར་མོ་40 ཡ་ཡོད་ན་ཕུལ་གོ་བི་ཀིར་མོ་40 ཡ་ཡོད་ན་ ཀིར་མོ་41ག་སྣན་མ་ཨ་ཀ་ཁྱེར་ཁྱོང་བཏང་ཁན་ནི་ག་རི་ལ་ཡང་ཨི་ཀ་བཙོང་ཁན་ནི་མི་ནང་ཏེ་ཟུག་གུན་ནི་ལ་ཆ་ཡང་པེ་ཀེཇ་ཅོ་ཁན་ནི་པེ་ཀིང་ཅོ་ཁན་ནི་མེ་ཊི་རི་ཡལ་པོ་ཕུད་དེ་ཏེ་ནེ་ང་ཏང་ཨི་ཀ་ཨ་ཀ་40ཡ་ཡོད་ན་ཨི་ཀ་ང་ཏང་50རེ་ཚུགས་པ་ང་ཏང་ཨི་ཀ་བཙོང་ཉན་ཅེས་ཨིན་ནོག། ཏེ་ཟུག་ག་ཁྱོང་ཡོད་ཨིན་ནོག། སྐྱོད་པ་ཅིག་ཨི་ཚང་མའི་ཀ་ཆོ་ཡོན་ལེ་འུ་ཡ་ཨིན་ནོག། ང་ཏང་ཨི་ཀ་ཅང་ཨི་ཀ་སྐྱོད་གོས་མེད་ནོག་ཞུ་སེ་ཞུ་བ་ཕུལ་ཅན། ཏེ་ནེ་མ་ཚད་ང་ཏང་ར་ཤན་ཀཱརཌ་བཀོལ་གོས་ཤེས་པོ་ཏེ་ནེ་ཁག་ཅན་ཡོད་པིན། ན་ནིང་ང་ཏང་ཏེ་གྲོང་པ་རེ་རེ་ནང་ང་མི་མང་སི་ཤི་ཀ་ཡོངས་པིན། གྲོང་པ་ཅིག་གི་ནང་མི་10ཡོད་ན་མི་10ལེན་ལ་དུག་པ་ཅིག་རེ་རེ་ཀི་ཇི་5་5ཐོབ་ན་ཀི་ཇི་50སོང་པ་ཏེ་ཡང་བ་ཟར་ལ་ཁྱེར་རེ་བཙོང་དུག་ཟེར་རེ་ང་ཏང་ཨི་ཀ་ཤི་ཀ་ཡོངས་པ་ཅིག་ཧྲུག་ཞི་ཡོངས་པ་ཅིག་ང་ཏང་ཏེ་ནེ་ད་ལོ་ར་ཤན་ཀཱརཌ་ཀ་བཏང་ཟིན་ནོག། ཀའོ་ཏེ་ནེ་གྲོང་པ་ཅིག་གི་ནང་མི་གསུམ་ཡོང་གཉིས་ཡོང་གཅིག་ཡོང་ཁོ་རང་ར་ཤན་ཀཱརཌ་ཀ་ཐོབ་ཅེས་ཟིན་ནོག། ཏེ་ཕི་ཡ་ཏེ་ནེ་ཨི་བི་ལེག་མར་ཀེ་ཊིང་ཞུ་ན་ང་ཏང་ཡང་ང་ཏང་ཧ་ཊི་ཀ་ཏེ་ཀ་ནེ་ཁྱེར་རེ་ཡང་ཏེ་བོ་རེ་བཙོང་ཉན་ཅེས་པོ་དགག་ཅེས་སི་ཕི་ཡ་ཏེ་ནེ་ང་ཏང་ཨི་ར་ཤན་ཀཱརཌ་ནང་ཉམ་པོ་ཁྱོང་གོས་ཤེས་པོ་ཁག་ཅན་གྱུར་ཨིན་ནོག། དེ་རིང་རྫོང་དཔོན་ནི་ཀོན་ཕ་རེན་སི་ཧོལ་ལི་ནང་ལ་དྭགས་རང་སྐྱོང་ཚོགས་པའི་འཛིན་སྐྱོང་དཀོན་མཆོག་བསྟན་འཛིན་ནི་རྫོང་ངི་ནང་ཡོན་ཏན་ནི་ཚིར་ཀའི་ཐོག་བསྐྱར་ཞིབ་ཚོགས་པ་ཞིག་འཛིན་གྲྭ་10པ་དང་12པའི་སློབ་སྤྱི་གུན་ནི་ཚོགས་པ་འབོད་ད་མཛད་དེ་ནོག། འི་ཏུས་ཁོང་ངི་སློབ་གྲྭ་སོ་སོའི་ལ་རྩིས་སོ་མ་རིགས་ཡོད་ན་ཏེ་བོ་ཡོན་ཏན་ནི་ཐབས་ཇུས་སོ་མའི་ནང་ཧྲེ་ཅེས་ལ་ཤད་གོས་མོལ་ཏེ་ཨིན་ནོག། འི་ཏུས་སློབ་གྲྭ་གུན་ནི་ནང་སྐལ་ལས་དང་འདོད་དོན་ཡོད་ཁན་གུན་ནི་སྐོར་ལ་ཤད་ད་མཛད་དེ་ནོག། འི་ཏུས་འཛིན་སྐྱོང་ངི་རྫོང་ངི་སློབ་གྲྭ་སོ་སོའི་ཀ་བོའི་ནང་དགེ་རྒན་དང་ལས་བྱེད་པ་གུན་ནི་གོ་གནས་སྟོང་པ་ཡོད་དེ་གུན་ཁག་དང་པོའི་ཀ་བོར་ཏེ་སྐང་ཅེས་ལ་ཊྲན་སི་ཕར་ཀ་མི་ཊི་ཡ་བཀའ་སལ་ལ་མཛད་དེ་ནོག། འི་ཏུས་སློབ་སྤྱི་དང་སྤྱི་འཐུས་གུན་ནི་སློབ་གྲྭའི་ཧལ་དན་ནི་བཟོ་ནང་དྲོན་མོ་ཅོ་ཅེས་གྱང་སྐོར་སོ་ལར་པ་ཝར་པི་ལེནཊ་གློག་ཤུགས་སི་ཞབས་ཏོག་དང་ཧལ་དན་ནི་བཟོ་གུན་རྒྱལ་ལ་ཅོ་ཅེས་སི་འདོད་དོན་ཅོ་ཁན་བོ་འཛིན་སྐྱོང་ངི་འི་ཐོག་ག་ནང་རྟགས་སལ་ལེན་མོལ་ཏེ་བློ་ཁེལ་སལ་ལ་མཛད་དེ་ནོག། ཚོགས་པའི་སྐབས་ཡོན་ཏན་ནི་སྐོར་རི་ཨ་སིས་ཊེནཊ་ཌའི་རེག་ཊར་དང་ཡོན་ཏན་ལས་ཁུངས་སི་ལས་བྱེད་པ་གུན་ཐུགས་ས་མཛད་དེ་ནོག། མཐུན་འབྲེལ་ཚོགས་པ་རྒྱ་གར་དང་བསམ་དགོན་བྱམས་བརྩེ་ཐོས་བསམ་སྐུལ་བསམ་གཏན་གླིང་དགོན་པ་གུན་ནི་ཟུང་འབྲེལ་ལ་ཞག་10འི་རིན་མེད་པ་ཝིན་ཊར་ཊིའུ་ཤན་ནི་འགོ་འཛུགས་མཛད་དེ་ཨིན་ནོག། འི་ཏུས་ནུབ་རའི་ཨེས་ཌི་ཨེམ་བསོད་ནམས་ནོར་བུ་རྒྱ་གར་ས་གནས་སི་སྤྱི་འཐུས་རིག་འཛིན་ལྷུན་གྲུབ་པ་ན་མི་གི་བི་ཌི་སི་སི་ཡ་ཅན་ལྗོངས་སི་མངའ་སྡེའི་དབུ་སྐྱོང་གུན་རྒྱ་གར་དང་སུ་མུ་རའི་འགོ་པ་གུན་དམག་མིའི་དཔོན་པོ་ཐེ་སྟེ་མི་མང་མང་པོ་ཞིག་བཞུགས་ཏེ་ཡོད་པིན་ཞུ་རུག། ཨིན་ན་སློབ་ཕྲུག་80འི་རང་རང་མིང་གུན་སྐངས་ཏེ་ཡོད་དེ་ནོག། ཡང་ཐག་རིང་ནེ་སྐྱོད་ཁན་སློབ་ཕྲུག་གུན་ནི་ཕི་ཡ་ཧོས་ཊེལ་ལི་གྲ་སྒྲིག་ཡང་ཅོས་ཏེ་ཡོད་དེ་ནོག། और हाँ, हमारे तरफ से as a army तो हम तो हमेशा मदद करने के लिए तैयार रहते हैं। སབ་ཇེཀྚ་པོ་ང་ཏང་སིལ་ཅེས་ཁག་ཅན་ཨིན་ནོག། ང་ཏང་ཀེ་རི་ཡར་ཞིག་ཕི་ཡ་སའེན་ཊིསྚ་ཞིག་གྱུར་ཨིན་བསམ་ན་ཌོག་ཊར་ཞིག་གྱུར་ཨིན་བསམ་ན་ཨེཌ་མི་ནིས་ཊྲེ་ཊར་ཞིག་གྱུར་ཨིན་བསམ་ན་ཊི་ཆར་ཞིག་གྱུར་ཨིན་བསམ་ན་ཏེ་བོའི་ཁྱེར་ཏེ་ན་ཚིར་ཀ་ཞིག་སིལ་གོས་ཤེས་ཡོད་ཀྱག། ཌོག་ཊར་རི་ཕི་ཡ་ང་ཏང་མེ་ཌི་ཀལ་སའེན་སི་སིལ་གོས་ཤེས་ཡོད་ཀྱག། ཏེ་བོ་སིལ་ཏེ་མེ་ནེ་ཌོག་ཊར་གྱུར་ར་མ་ནོག། ཨིན་ཇི་ནི་ཡར་ཞིག་ཅོ་ཨིན་བསམ་ན་མེཐྶ་ནང་ཕི་ཟིཀས་ཀུན་སིལ་ཏེ་མེ་ནེ་ཁོའི་ཨིན་ཇི་ནི་ཡར་རི་ཏེ་ཟུག་གུན་ལོབས་ས་མ་ནོག། ཏེ་ན་ཙོགས་ལ་ང་ཏང་མོ་རལ་ཨེ་ཇུ་ཀེ་ཤན་བོ་ང་ཏང་རང་སེམས་མི་ང་ཏང་རེས་པེཀྚ་ག་ཟུག་ཏེ་ཨེ་ཇུ་ཀེ་ཤན་བོ་ང་ཏི་སོ་སའི་ཊི་ནང་མ་ཁག་ཅན་ཞིག་ཨིན་ནོག་ཟེར་ཁན་བོ་ང་ཏང་དགེ་བཤེས་དཀོན་མཆོག་ནེ་མོལ། ཅི་ཟེར་ན་ང་ཏང་སོ་ཤལ་ཨེ་ནི་མལ་སོང་པ་སང་ང་ཏང་སོ་སའི་ཊི་ཞིག་ནང་དུག་ཅེས་ཨིན་པ་སང་ཏེ་ནེ་ང་ཏང་ཨ་བ་ནང་ཕྲུ་གུ་གུན་ནི་འབྲེལ་བོ་ག་ཟུག་ཞིག་བོར་ཨིན། ང་ཏང་མེ་མེ་ནང་ཕྲུ་གུ་གུན་ནི་འབྲེལ་བོ་ག་ཟུག་ཞིག་བོར་ཨིན། ཁྱིམ་མཚེས་པའི་འབྲེལ་བོ་ག་ཟུག་ཞིག་བོར་ཨིན། ཡུལ་པའི་འབྲེལ་བོ་ག་ཟུག་ཞིག་བོར་ཨིན། ཏེ་ཚང་མ་ཧ་གོ་ཅུག་ཅེས་སི་ཕི་ཡ་ཏེ་ང་ཏང་སོ་ཤལ་ཨེ་ནི་མལ་ལི་ཙོགས་ལ་ང་ཏང་ཨི་མོ་རལ་ཨེ་ཇུ་ཀེ་ཤན་བོ་ནང་ཨི་ཆོས་གུན་ཆོས་སི་སྐོར་ལ་ཆོས་སི་ནང་མ་བསླབ་བྱ་བདེ་མོ་ཡོད་ཀྱག། ཏེ་བོ་ནང་སིལ་ཅེས་མ་ཁག་ཅན་ཡོད་ཀྱག། ལ་དྭགས་ནང་ཚོགས་སི་ཡིག་ཚང་ངི་ནང་ལ་དྭགས་ནང་པའི་ཚོགས་འདུའི་ཁྲི་པ་པི་ཊི་ཀུན་བཟང་ངི་དབུ་བཞུགས་སི་ནང་ལ་དྭགས་ཡོངས་སི་དགོན་པ་ཚོགས་འདུའི་ཁྲི་པ་རྒན་བཤད་སྒྲུབ་བྱམས་པ། ལ་དྭགས་ནང་ཚོགས་གཞོན་ནུ་ཡན་ལག་དང་བུ་མོ་ཡན་ལག་དང་ནང་ཚོགས་སེན་ཊྲལ་ཝར་ཀིང་ཀ་མི་ཊི་འཐུས་མི་ཀུན་ནི་ཚོགས་པ་ཞིག་ཚོགས་ཏེ་ལ་དྭགས་ལ་དབུས་གཞུང་མངའ་སྡེ་ཚད་ཐོབ་སྟེ་སྟིང་ནེ་མི་མང་སི་ནང་ས་གཞི་དང་ལས་སྣེ་དབང་ཆའི་སྐོར་ལ་རྣམ་རྟོག་ཡོད་མཁན་ཀུན་སེལ་ཅེས་ལ་རྩ་ཁྲིམས་དང་འབྲེལ་པའི་མཁས་པ་ཀུན་དང་གྲབས་སྟོན་མཛད་དེ་ལ་དྭགས་སི་མི་མང་ཀུན་ལ་ཀ་བོ་འོས་པ་ཨིན་ཏེ་བོའི་ཐག་བཅད་བཅད་ཅེས་ལ་འོས་པ་ནང་བཞིན་ལག་ལེན་མགྱོགས་པ་ཁྱོང་ཅེས་སི་ཐག་བཅད་ལེན་ན་མཛད་དེ་ནོག། གླེའི་ནང་སོལ་སློབ་ཕྲུག་ཚོགས་པའི་དབུ་བཞུགས་སི་ནང་སློབ་ཕྲུག་ཀུན་ལ་དྭགས་ལ་སིགསྚ་ཤེ་ཌུལ་ལི་ཕྱོགས་སྐྱོར་ལ་རྩོད་པ་ཀ་དུག་སྟེ་ཡོད་དེ་ནོག། དེ་རིང་ཁོང་ཀུན་ནི་ཕྱོགས་སྐྱོར་ལ་ཀོང་རེས་སི་འགོ་སྐྱོང་དང་སྡེ་དཔོན་ཟུར་པ་རིག་འཛིན་དཔལ་འབར་དང་སེག་མོ་ལེ་ངེས་སྟོན་པ་བསོད་ནམས་དབང་ཕྱུག་ཀུན་ཐུས་ཏེ་ཨིན་ནོག། ཡ་བཀྲ་ཤིས་བདེ་ལེགས་སོང་ཞིག་ཡ། आज यहाँ पे हमने pledge for signature campaign start किया है। तो यहाँ से यही हम उम्मीद रखते हैं कि पूरे लद्दाख के अवाम यहाँ आके यहाँ प्लेज वॉल पे सिग्नेचर करके हम स्टूडेंट के मूवमेंट को सपोर्ट करें और इससे हम ये जताना चाहते हैं कि आने वाले कल में लद्दाख के लिए कॉन्स्टिट्यूशनल सेफगार्ड आज के दौर पे सबसे ज़्यादा महत्वपूर्ण है। और ये जो मैसेज यहाँ से होम मिनिस्टर हो या प्राइम मिनिस्टर तक ये मैसेज जाए, ये हम सब उम्मीद रखते हैं। धन्यवाद। ཡུ་ནི་ཝར་སི་ཊི་ཨོཕ་ལ་དྭགས་ཀྱི་ནང་ཧེཌ་ཨ་སིས་ཊེནཊ་ཇུ་ནི་ཡར་ལའི་བྲེ་རི་ཡན་དང་ཨེ་ཀའུན་ཊེནཊ་གུན་ནི་སྙན་ཞུའི་ཕོམ་གུན་དང་མཉམ་པོ་མཐོང་ངོམས་སི་ལག་ཁྱེར་གུན་ནང་སལ་དགོས་ཤེས་ཨིན་ནོག་ཞུ་རུག། ལ་དྭགས་སི་ཡུལ་ཁག་སོ་སོའི་ནང་ལོ་སར་རི་རྟགས་རྟེན་འབྲེལ་གུན་ཞག་མང་པོ་ཞིག་ཚུགས་པ་འགྲུལ་ལེན་ཅིག་ནང་ཡོད་དེ་ནོག། ཡུལ་སོ་སོའི་ནང་ཚེས་པ་3 5 7 དང་ཚེས་པ་9འི་ཞག་གུན་ལ་རྟགས་རྟེན་འབྲེལ་རྩི་སྲོལ་ཡོད་དེ་ནོག། ཨ་ཅི་ན་ཐང་ངི་ནང་ལོ་སར་རི་ཁག་ཅིག། ཨེགས་སར་ཝིས་མེན་ལིག་ལ་དྭགས་སྐོར་ཌི་ཐུས་སྡེ་ཞིག་ག་རྫོང་དཔོན་དང་ཐུག་སྟེ་དམག་མི་IL གནམ་གྲུའི་ནང་དམག་མི་ཟུར་པ་ཀུན་ལ་སྐྱེལ་འདྲེན་ནི་ཕི་ཡ་ན་ཚ་ཧྲིས་ཏེ་བོར་ཅེས་དང་དྲན་རྟེན་ཀུན་ལ་ཞིག་གསོ་བཏང་ཅེས་སི་འདོད་དོན་ཞིག་མཛད་དུས་རྫོང་དཔོན་ནི་དམག་མི་ཟུར་པ་ཀུན་ལ་IL གནམ་གྲུའི་ནང་སྐྱེལ་འདྲེན་བཏང་ཅེས་སི་ཕི་ཡ་པྲི་ཡོ་རི་ཊི་སལ་ཞུ་རུག། སྲིད་བློན་ན་རེན་དར་མོ་དི་དེ་རིང་བེང་ལོ་རུའི་ནང་ཨིན་ཌི་ཡན་སའེན་སི་ཀོང་རེས་རྒྱལ་ནང་བདུན་པའི་འགོ་འཛུགས་རྟེན་འབྲེལ་མཛད་དེ་ནོག། ད་ལོ་ཨིན་ཌི་ཡན་སའེན་སི་ཀོང་རེས་2020འི་འགོ་རྒྱན་སྒམ་ཡུལ་ཡར་རྒྱས་སི་ཕི་ཡ་ཚན་རིག་དང་དེ་བོའི་ཁག་ཨིན་ནོག། ཞག་ལྔ་ཚུགས་པ་འགྲུལ་ཅེས་ཅན་འི་ཚན་རིག་སི་དགའ་སྟོན་ནི་ནང་མཁས་པ་སློབ་ཕྲུག་ཐེ་སྟེ་འཐུས་མི་15000འི་སང་མང་ངི་ཁག་ལེན་ནི་བཏང་ཡོད་དེ་ནོག། Innovate, patent, produce and prosper. These four steps will lead our country towards faster development. Innovation for the people and by the people is the direction of our new India. Technology सरकार और सामान्य मानवी के बीच का ब्रिज है। टेक्नोलॉजी तेज विकास और सही विकास में संतुलन का काम करती है। टेक्नोलॉजी का अपना बायस, अपना पक्ष नहीं होता, वो निष्पक्ष होता है। यही कारण है कि जब ह्यूमन सेंसिटिविटी སྲིད་བློན་ནིས་འི་དུས་ཨའི་སྟེམ་པོར་ཊལ་ལི་འགོ་འཛུགས་མཛད་དེ་ཨིན་ནོག། ཡང་ཁོང་ངིས་རྒྱ་གར་ལ་ཁོར་ཡུག་ནང་ངི་ནང་བོར་ཏེ་འགྱུར་བ་ཁྱོང་ཅེས་ལ་ཐབས་ཇུས་ཅོ་དགོས་ཤེས་ཨིན་ནོག་མོལ་ལ་མཛད་དེ་ནོག། से देश के विकास और आम लोग, खास तौर से किसान और ग्रामीणों के जीवन को आसान बनाने वाली तकनीक का विकास करने की अपील की। उन्होंने भारतीय विज्ञान, प्रौद्योगिकी और इंजीनियरिंग सुविधा मानचित्र यानी आई स्टेम पोर्टल की शुरुआत की। यह पोर्टल देश में अनुसंधान और विकास के लिए उपयोगी साबित होगा, जिससे शोधकर्ता जरूरत के लिए विशेष प्रकार की सुविधा का इस्तेमाल कर सकेंगे। पीएम मोदी ने कहा कि སྟིང་མཇུག་པའི་ཀ་ནེ་སུལ་ཁག་ཅིག་གུན་ནི་ཡང་ལན་ཅིག་སན་ན་མཛད། ལ་དྭགས་སི་MP འཇམ་དབྱངས་ཚེ་རིང་རྣམ་རྒྱལ་ཁམས་བདེ་བློན་པོ་དང་ཐུག་ག་མཛད་དེ་ལ་དྭགས་སི་ཕི་ཡ་སེན་ཊྲལ་གོ་ཝར་མེནཊ་ཧེལ་ཐ་སེན་ཊར་ཕེ་ཅེས་ལ་འདོད་དོན་མཛད་དོག། ལ་དྭགས་ནང་པའི་ཚོགས་འདུའི་ཚོགས་པ་ཞིག་ཚོགས་ཏེ་རྩ་ཁྲིམས་དང་འབྲེལ་པའི་མཁས་པ་གུན་དང་མཉམ་པོ་གྲབས་སྟོན་མཛད་དེ་ལ་དྭགས་སི་སྲུང་སྐྱོབ་བི་ཕི་ཡ་འོས་པ་ཅི་ཨིན་ཏེ་སྐོར་ལ་མི་མང་གུན་ནི་ནང་ཐེ་ཚོམ་སེལ་ཅེས་སི་ཐག་བཅད་ལེན་ན་མཛད་དེ་ནོག། རྫོང་ངི་ནང་ཡོན་ཏན་ནི་ཚིར་ཀའི་སྐོར་ལ་ཡོན་ཏན་ནི་སྐོར་རི་འཛིན་སྐྱོང་ངི་དབུ་བཞུགས་སི་ནང་སློབ་སྤྱི་ཀུན་ནི་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་དེ་ནོག། ཨིན་ནའོ་དང་མཉམ་པོ་དེ་རིང་ངི་གནས་ཚུལ་ཐོན་ང་དགོངས་པ་སལ་ལ་མཛད། ཇུ་ལེ།